ኦሪት ዘሌዋውያን ምዕራፍ 6። ወነበቦ እግዚአብሔር ለሙሴ ወይቤሎ፦ ብእሲ ለእመ አበሰ ወአስተተ ወተሀየየ ትእዛዘ እግዚአብሔር ወሐሰዎ ለካልኡ በዘአማኅፀኖ አው በዘተሳተፎ አው ዘሄዶ አው ዘዐመፆ ለካልኡ አው እመ ረከበ ዘገደፉ ወሐሰወ በእንቲአሆሙ ወመሐለ በዓመፃ በአሐዱ እምእሉ ዘይገብር ሰብእ ዘኢይከውን ለገቢር ወለአብሶ ቦሙ ወእምከመ አበሰ ወእምዝ ነስሐ ወአግብአ ዘነሥአ ወሄደ አው ዘዐመፀ ወገፍዐ አው ማኅፀንተ ዘአማኅፀኖ ካልኡ አው ዘረከበ ዘገደፉ እምኵሉ ዘመሐለ በእንቲአሁ በዓመፃ ወአግብአ ርእሰ ንዋዩ ወይዌስክ እዴሁ ላዕሌሁ ወያግብእ ለበዓለ ንዋይ በዕለተ ዘለፍዎ ወያመጽእ በእንተ ንስሓሁ ለእግዚአብሔር በግዐ እምአባግዕ ንጹሐ ዘሤጠ ሰቅሎን ብሩር ወያስተሰሪ ሎቱ ካህን ቅድመ እግዚአብሔር ወይትኀደግ ሎቱ በበይነ አሐዱ እምኵሉ ዘገብረ ወነስሐ በእንቲአሁ። ወነበቦ እግዚአብሔር ለሙሴ ወይቤሎ፦ አዝዞሙ ለአሮን ወለደቂቁ ወበሎሙ፦ ከመዝ ውእቱ ሕጉ ለመሥዋዕት ውስተ ምሥዋዕ ተኀድግዎ እስከ ይጸብሕ እንዘ ትነድድ እሳተ ምሥዋዕ ላዕሌሁ። ወይለብስ ካህን ልብሰ ዐጌ ወቃሰ ዘዐጌ ላዕለ ሥጋሁ ወያሴስል ውእተ ሐመደ ዘበልዐት እሳተ መሥዋዕት እምውስተ ምሥዋዕ ወያነብሮ ቅሩበ ምሥዋዕ ወያሴስል ውእተ አልባሲሁ ወይለብስ ልብሰ ካልአ ወይወስድ ሐመደ አፍአ እምትዕይንት ውስተ መካን ንጹሕ። ወእሳትሰ ትነድድ ውስተ ምሥዋዕ በኵሉ ጊዜ ወኢትጠፍእ። ወያነድድ ዕፀወ በላዕሌሁ ካህን በበነግህ ወይዌጥሕ ላዕሌሁ ዘመሥዋዕት ወይወዲ ውስቴቱ ስብሐ ዘመድኃኒት። ወእሳትሰ በኵሉ ጊዜ ትነድድ ውስተ ምሥዋዕ ወኢትጠፍእ። ዝውእቱ ሕጉ ለመሥዋዕት ዘያበውኡ ደቂቀ አሮን ውስተ ምሥዋዕ ቅድመ እግዚአብሔር። ወይነሥእ እምኔሁ በሕፍኑ እምስንዳሌ ዘመሥዋዕት ቅድመ እግዚአብሔር ምስለ ቅብኡ ወምስለ ኵሉ ስኂኑ ዘሀሎ ውስተ መሥዋዕቱ ወይወድዮ ውስተ ምሥዋዕ እስመ ቍርባነ ዝክሩ ለእግዚአብሔር ውእቱ ወመዓዛ ሠናይ። ወዘተርፈ እምኔሁ ይበልዑ አሮን ወደቂቁ ወናይተ ይበልዕዎ በመካን ቅዱስ ውስተ ዐጸደ ደብተራ ዘመርጡል ወኢያብሕእዎ ለአብስሎ ክፍሎሙ ውእቱ ዝንቱ ዘወሀብክዎሙ እመሥዋዕቱ ለእግዚአብሔር ቅዱስ ለቅዱሳን። ከመ ዘበእንተ ኃጢአት ወዘበእንተ ንስሓኒ ኵሉ ተባዕት እምካህናት ይበልዖ ሕግ ውእቱ ዝንቱ ዘለዓለም በመዋዕሊክሙ። ወእመሥዋዕቱ ለእግዚአብሔር ኵሉ ዘገሰሰ ይትቄደስ። ወነበቦ እግዚአብሔር ለሙሴ ወይቤሎ፦ ዝንቱ ውእቱ ዘጸገውክዎ ለአሮን ወለደቂቁ እምዘያመጽኡ ለእግዚአብሔር እምአመ ዕለተ ተቀብአ ዐሥራተ እድ ዘመስፈርተ ኢፍ ስንዳሌ። ወመሥዋዕትሰ ዘበኵሉ ጊዜ መንፈቃ ለነግህ ወመንፈቃ ለፍና ሰርክ ምስለ ቅብእ በጤገን ይገብርዎ ወለዊሶሙ ያመጽእዎ እስመ መሥዋዕት ፍቱት ውእቱ ወቍርባን ዘመዓዛ ሠናይ ለእግዚአብሔር። ካህን ዘቅቡእ ህየንቴሁ እምደቂቁ ይገብሮ ሕግ ውእቱ ዘለዓለም ወበኵሉ ጊዜ ይትገበር። ወኵሉ መሥዋዕት ዘካህናት ይነድድ ኵሎ ጊዜ ወአልቦ ዘይትበላዕ እምኔሁ። ወነበቦ እግዚአብሔር ለሙሴ ወይቤሎ ንግሮሙ ለአሮን ወለደቂቁ ወበሎሙ ከመዝ ውእቱ ሕጋ ለኃጢአት ውስተ መካን ኀበ ይጠብሑ ዘመሥዋዕት በህየ ይጠብሑ ዘበእንተ ኃጢአትኒ በቅድመ እግዚአብሔር ወቅዱስ ለቅዱሳን ውእቱ። ካህን ዘይገብሮ ይበልዖ ወበመካን ቅዱስ ይበልዕዎ በኀበ ዐጸደ ደብተራ ዘመርጡል ወኵሉ ዘገሰሶ ለውእቱ ሥጋ ይትቄደስ። ወእመቦ ኀበ ተነዝኀ እምደሙ ውስተ ልብስ ኀበ ተነዝኀ ላዕሌሁ የሐጽብዎ በመካን ቅዱስ ወለልሕኵትሰ ዘቦቱ አብሰልዎ ይሰብርዎ። ወእመሰ በንዋየ ብርት አብሰልዎ የሐጽብዎ በማይ። ኵሉ ተባዕት እምካህናት ይበልዖ ቅዱስ ለቅዱሳን ውእቱ። ወኵሉ ዘበእንተ ኃጢአት ዘያበውኡ እምደሙ ውስተ ደብተራ መርጡል ያስተሰርዩ ቦቱ ውስተ ቅድስት ኢይትበላዕ በእሳት ያነድድዎ።